ଇଟା ହଉଛେ ଆଜିର ଲାଷ୍ଟ କ୍ୱେଶ୍ଚନ୍, କେନ୍ତା ହେଇଛେ ଦେଖମା। PST ର ସମ୍ପର୍କ କେତେ ହେଇଛେ? 0 1 ହେଇଛେ। NPR ର ସମ୍ପର୍କ କେତେ ହେବା ବୋଲିଛେ। ବେଲେ PST କେନ୍ତି କରି 0 1 ହେଇଛେ ଦେଖମା, NPR ଫିର୍ କେନ୍ତି କରି ହେବା ଦେଖମା। ଇଟା ଯେନ୍ତି ହେଇଛେ, ଇଟା ବି ହେନ୍ତି ହେବା ବୋଲେ ଦେଖମା। P, ପହେଲା P letter ଖୋଜମା। P କେନ ଅଛେ? 16 ନମ୍ବର ଲେଟର ଅଛେ। ଏତ୍କି ବୁଝଲ। ତାପରେ ଦେଖମା S କେତେ ନମ୍ବର ଲେଟର ଅଛେ। S ଟା ଅଛେ, 19 ନମ୍ବର ଲେଟର ଅଛେ। ଏତ୍କି ବୁଝଲ। ତାପରେ କାଣା ଅଛେ ଦେଖ, T କେତେ ନମ୍ବର ଲେଟର ଅଛେ? T ଟା ଅଛେ 20 ନମ୍ବର ଲେଟର। ଏତ୍କି ବୁଝଲ। ଟୋଟାଲ ଯୋଗ କରାହେଇଛେ। ଯୋଗ କରିଦେଲେ କେତେ ହେଇଯିବା? ତିନିଟାକେ ଯୋଗ କରିଦେଲେ ଆମେ ହେଇଯିବା 9 6 15, 2 4 55 ହେଲା। ଇ 55 ଫେର୍ କାଣା ହେ ଦେଖ, 5 ପ୍ଲସ୍ 5 ସମାନ କେତେ ହେଲା? 10 ହେଲା। ଆର୍ ତାପରେ କାଣା ହେ ଦେଖ, ଇ 10କେ 1 ଯୋଗ 0 ସମାନ କେତେ ହେଇଛେ? 1 ହେଇଛେ। କେନ୍ତି 1 ହେଲା ବୁଝଲ? ଇଟା ବି ହେନ୍ତା ହେବା। N ଟା କେତେ ନମ୍ବର ଲେଟର ହେ? 14 ନମ୍ବର ଲେଟର। P ଟା କେତେ ନମ୍ବର ଲେଟର? P ଟା ହଉଛେ 16 ନମ୍ବର ଲେଟର। ଆର୍ R ଟା କେତେ ନମ୍ବର ଲେଟର? R ଟା ହଉଛେ 18 ନମ୍ବର ଲେଟର। ଏଟାକେ ଆମେ ଯୋଗ କରିନେମା। ଯୋଗ କରିନେଲେ କେତେ ହେବା? 8 6 14, 4 18, 2 1 3, 1 4, 48 ହେଲା। ସମାନ 48 କେନ୍ତା କର୍ମା? 48 କେନ୍ତା ହେଇଛେ? 4 ଯୋଗ 8 ସମାନ 12 ହେଇଛେ। ତାପରେ କାଣା ହେଇଛେ ଦେଖ, 1 ଯୋଗ 2 ସମାନ କେତେ ହେଇଛେ? 3 ହେଇଛେ। କେନ୍ ଅପସନ୍ ହେଇଛେ 3? ଅପସନ୍ A, ଏଟା ହିଁ ରାଇଟ୍ ଆନ୍ସର୍। ବଏଲେ କେନ୍ତି ହେଲା ବୁଝଲ? ପହେଲା ଯୋଗ କରାହେଇଛେ, ସେ ଯେତେ ସଂଖ୍ୟା ହେଇଛେ ସେ ଦୁଇ ଲୋକକୁ ଫିର୍ ଯୋଗ କରାହେଇଛେ, ଫିର୍ ସେ ଦୁଇ ଲୋକକୁ ଯୋଗ ଯେତେବେଲେ ଗୁଟେ ଅଙ୍କ ଛିଡ଼ ହେବାର୍ ତକ୍ ଯୋଗ କରାହେଇଛେ। ଏଟା ବି ହେନ୍ତା କରାହେଇଛେ, ଯୋଗ କରାହେଇଛେ, ଫିର୍ ଯୋଗ କରାହେଇଛେ, ଫିର୍ ସିଙ୍ଗଲ ଅଙ୍କଟେ ଆବାର୍ ତକ୍ ଯୋଗ କରାହେଇଛେ। ଏଟା ଏନ୍ତା ହିଁ ହେବା।